ໂອ້ ເຈົ້າບັດແຕ່ເຫິງບໍ່ໄດ້ປະກັບເມຍນະເຈົ້ານະ. ໂອ້ຍ ຫຼາຍປີແລ້ວ. ເຈົ້າບໍ່ຢາກໄດ້ບໍ່ລູກ? ກໍຢາກໄດ້ຢູ່ ຄິດວ່າຢາກຢູ່. ຢາກໄດ້ ຢາກ ຢາກໄດ້ນະ ໃຈຢາກໄດ້ນະ ເຮັດໃຫ້ເຂົາໄດ້ຢູ່ບໍ່ແຫຼະ? ຈັ່ງວ່າ. ເອົ້າ. ເຈົ້າເຮັດນາກໍໄດ້ບໍ່? ກໍຄວາມອັນນັ້ນເຮົາກໍບໍ່ຢາກກ້າເວົ້າ ເອີເດີ. ເຮັດນາໄດ້ຢູ່. ເຮັດນາກໍຊິໄດ້ບໍ່? ເອີ ກໍໄດ້ຢູ່. ໄຖລົດໄຖໄດ້ຢູ່ເຖ. ເອີ ລົດໄຖ ໄຖໄດ້. ໄດ້. ດຳໄຮ່ດຳນາກໍໄດ້. ໄດ້. ອັນຈະໄດ້ເມຍນະ ກ່ຽວເຂົ້າ ຕ້ອງໄດ້ເບິດທຸກຢ່າງ. ກ່ຽວ ມັນຊິດຳແຕ່ນາ. ເຈົ້າ ດຳແຕ່ນາເຂົາກໍບໍ່ເອົາ. ເຈົ້າ ເຮັດໃຫ້ເຂົາບໍ່ໄດ້. ແມ່ນໆ. ເອີ ແມ່ນ ຖືກຕ້ອງ. ໄດ້ບໍ່ຕິ? ໄດ້ບໍ່? ໄດ້. ເຂົາຢາກໄດ້ເທົ່າໃດກໍໄດ້ບໍ່? ໄດ້ ບໍ່ວ່າ ຈະວ່າຊິຫຼາຍອີ່ເນາະ ກໍທຳມະດາແມ່ນບໍ່? ເວົ້າໄດ້ໄໝ? ສະບາຍດີ ສະບາຍດີພໍ່ໃຫຍ່. ສະບາຍດີ ຢູ່ດີມີແຮງ ລ່ຳລວຍ ລ່ຳລວຍ. ບໍ່ໃຫ້ຊ່ວຍຈັກເທື່ອ. ເຈົ້າ. ເຈົ້າ ລ່ຳລວຍ ລ່ຳລວຍ ບໍ່ໃຫ້ຊ່ວຍຈັກເທື່ອ. ໂອ້ ແຕ່ເປັນຈັ່ງໃດກິນເຂົ້າກັບຜູ້ສາວມື້ນີ້ ແຊບບໍ່? ໂອ້ ແຊບ ສຸດຍອດ. ເພິ່ນແກງຂີ້ເຫຼັກສູ່ກິນ ໃສ່ກະດູກໝູປ່າ. ແຊບເນາະ. ບ້ານເຮົາລະບໍ່ເຫັນ ສາວສັນໄດ້ແກງສູ່ກິນ. ເອີ ບ້ານເຮົາບໍ່ເຫັນຮອຍເນາະ. ໂອ້ ຄັ້ງແລກໃນຊີວິດທີ່ໄດ້ກິນແກງເນາະ. ລາວແກງກໍແຊບ. ແຊບບໍ່? ແຊບ. ຖືກປາກຢູ່ບໍ່? ຄັກປານຫຍັງ. ບໍ່ເຄັມບໍ່ຈາງ. ຄັກ. ຄັກ. ປ້ອນເຂົ້າປາກບໍ່ມີພິດ. ສະເພາະລາວຈະອຸດົມສົມບູນ ລາວເຮັດກິນແຊບເນາະ. ເອີ ຄັນໂຕມີໄດ້ກິນຈັກສອງສາມເທື່ອນີ້ ຄືຊິອ້ວນຂຶ້ນຢູ່ດອກ. ຫຍາບ ໜ້າຕາກໍຄືຊິເບັ່ງຂຶ້ນແດ່ຈັກໜ້ອຍ. ເອີ ຢ້ານແບບສັ້ນໆນີ້ແຫຼະ. ໂອ້ ກໍໄດ້ແບບນີ້ກໍຄັກແລ້ວ. ລາວມັນເຮັດອາຫານກະ ການກິນກະແຊບ ເນາະ ເປັນແມ່ຄົວໄດ້ເນາະ. ສຳພໍລາວຈັ່ງພີເນາະ. ແມ່ນ ພໍລາວຈັ່ງຕຸ້ຍ ກະງຽງໆອອກຂ້າງນອກພຸ້ນ. ຮະ ສຳພໍລາວຈັ່ງຕຸ້ຍວ່າ. ເອີ ມັນງຽງອອກແລ້ວ ລອຍແຕ່ກະໂຕ. ລາວມັນກິນ ເຮັດກິນກະແຊບ ອາຫານກະມີແຕ່ແນວດີ ໆ ສົມບູນ. ສົມບູນ. ເປັນເນື້ອໜັງວັງຊາຂອງເຂົາ. ເຈົ້າ. ເຂົາເປັນຄົນອຸດົມສົມບູນ. ຄືວ່າແນວນັ້ນບໍ່? ກິນໜ້ອຍກໍມີເນື້ອໜັງແລ້ວນະ. ເຮົານີ້ກິນໜ້ອຍກໍບໍ່ຕຸ້ຍ ກິນຫຼາຍທ້ອງໂປ່ງຊ້ຳ. ຄັກປານຫຍັງ. ສາວສັນລາວງາມຂຶ້ນໄດ໋ຕອນນີ້ໄດ໋. ເອີ. ລາວມາເສີມສວຍວ່າເຂົາມາເຮັດ ລາວໄປເຮັດດັງເຮັດໜ້າມາບໍ່? ລາວມີຜູ້ບ່າວຫຼາຍຄົນ. ລາວໄປເຮັດດັງມາບໍ່? ມື້ໜຶ່ງກໍບໍ່ແມ່ນງ່າຍ ຜູ້ບ່າວໂທ ເຮັດໜ້າມາບໍ່? ໄປດຶງບໍ່ ຈັ່ງງາມປານນີ້? ຜູ້ບ່າວໂທມາມື້ໜຶ່ງສອງສາມສາຍພຸ້ນ. ກໍຄືເກົ່ານັ້ນເນາະ. ເປັນຈັ່ງໃດນາຍ ນັ່ງໃກ້ຜູ້ສາວເປັນຈັ່ງໃດ ຮູ້ສຶກເປັນຈັ່ງໃດ? ໂອ້ຍ ມີແຮງເດ້. ມີແຮງ? ເອີ. ອຸ່ນບໍ່? ອຸ່ນຄັກປານຫຍັງ. ໂອ້ ເຕັກກົ້ນຕຸ້ມຜົມນວມອີກ. ສຸດຍອດ ອຸ່ນຄັກປານຫຍັງ ໃຊ້ບໍ່ໄດ້. ມັນໄດ້ເນັດນະ ໝາເຮືອນເຈົ້ານີ້. ມັນເນັດຈະໝົດບໍ່? ມັນມີໄດ້ສັນຍານ ເນັດຂ້ອຍບໍ່ໄດ້ເຕີມເປັນເດືອນພຸ້ນ. ເຕີມເປັນເດືອນ ແລ້ວມັນໝົດເດືອນ ມັນກໍໝົດເດືອນເປັນເດືອນ ກໍໝົດກັນເນາະ. ເຮົາກໍເຕີມນີ້. ຂ້ອຍກໍເຕີມຫຼາຍເດືອນ. ເປັນໃດເຈົ້າເຮັດຫຍັງຢູ່ຊຸມື້ຢູ່ບ້ານ? ຢູ່ລ້າໆ. ຢູ່ລ້າໆ ຢູ່ເປັນບໍ່ລ້າໆ? ຂ້ອຍເບິ່ງເຈົ້າຢູ່ລ້າໆບໍ່ເປັນດອກ. ເນາະ. ປູກຜັກປູກຫຍ້າ. ເອີ ຄົນດຸຄົນໝັ່ນຊິຢູ່ລ້າໆໄດ້ ຄືກັບໂຕມີລາວຢູ່ບໍ່ໄດ້ລະ. ລາວມາທ່ຽງຂ້ອຍກໍລາວຫົດຜັກຫົດຫຍ້າຫັ້ນແຕ່ເຊົ້າພຸ້ນ. ໂຕມີຫັ້ນຢູ່ບໍ່ໄດ້ ລາວຄັນມື. ຍັກຍິກຍັກຍັກ. ລາວເຮັດ ລາວຢາກເຮັດ. ຜັກຂ້ອຍງາມເດ້ ຜັກຂ້ອຍ. ຢູ່ລ້າໆ ມັນປວດຫົວ. ງາມຄືເຈົ້າຂອງບໍ່? ເອີ ດຽວຂ້ອຍຖ່າຍໃຫ້ເຈົ້າເບິ່ງເດີ. ອວບບໍ່? ຜັກອວບບໍ່? ງາມ. ເຈົ້າໃຊ້ຝຸ່ນຫຼືໃຊ້ຜຸຍ? ໃສ່ຝຸ່ນ. ຂີ້ເປັດຫັ້ນນະ. ບໍ່ໄດ້ເອົາຂີ້ເປັດ. ຢ່າວ່າ ວ່າໃສ່ຜຸຍແລ້ວເອົາໄປກິນ ຢ່າເດີ ທຳລາຍຕົວເອງເດ້. ຮອງພື້ນ. ໃສ່ຝຸ່ນເນາະ. ໃສ່ຝຸ່ນເອົາຫັ້ນນະ. ພໍ່ໃຫຍ່ນັ່ງຕົງໆ ມັນຫຍັງເປັນນັ່ງຄືບໍ່ຊິ ໃສ່ຝຸ່ນມັນກໍຄັກແລ້ວ. ເອີ ໃສ່ຝຸ່ນ ເອີ ນີ້ເປັນນັ່ງຄື ຈັກໜ້ອຍຜູ້ສາວວ່າເອວເຊຍແລ້ວບໍ່ໂຕນີ້. ຖາມໄປນະແມ່. ຈັກຊິຖາມລາວແນວໃດເນາະ. ຖາມດູພໍ່ໃຫຍ່ ຖາມຜູ້ສາວນະ. ຜູ້ສາວສັ້ນ ເຈົ້າກໍຄິດມັກຢູ່ບໍ່? ເອົ້າ ຖາມຄິດມັກ. ບໍ່ ໄປຖາມຄິດມັກກ່ອນ. ບໍ່ ໄປຈະໃຫ້ມັກຢູທູບເບີບັດນີ້. ອ້າວ ຈະໄດ້ FC ຊິວ່າ ເອົ້າ ຖາມມື້ແລ້ວເນາະ ໄປຈີບສາວໃຫ້ຢູທູບເບີແລ້ວ ຢູທູບເບີແລ້ວນະ. ຄັນວ່າເອົາກໍ ລາວກໍວ່າຢາກໄປຮ້ອງໄປຂໍນີ້ແຫຼະ ຄັນວ່າມັນພໍໄດ້ກໍໄດ້ ແມ່ນບໍ່? ຈີບສາວ ໄປຈີບສາວໃຫ້ຜູ້ອື່ນບາດນີ້. ອ້າວ ເຮັດແນວໃດບາດນີ້? ເຈົ້າກໍບໍ່ມີເມຍ ເມຍກໍມີແລ້ວ ແຕ່ກີ້ເມຍເລີກແລ້ວ. ມີເມຍກໍຈີບເອງກ່ອນ ມັນອາດຊິຈຶ່ງລາມມານີ້. ເອີ ໄປພາດຄວາມເລີຍ ໃນຄວາມຜົວຜີເລີຍ. ໄອ້ຫຼອ ນ້ອງຄົນເມື່ອຍເລີຍຄັບ ເວົ້າຫຍັງກັນ ແມ່ນແຫຼະ ເນາະ ໄອ້ນ້ອງຄັກນະ ຮະ ຄັກວ່າຂ້າໝູພີ ຄັກອີ່ຫຼີໂຕນີ້ ໂອ້ຍ ວ່າຊັ້ນ ໃຊ່ ໄດ້ຍິນຂ່າວວ່າຕອນນັ້ນວ່າມີຜູ້ບ່າວ ແລ້ວເຂົາວ່າປິດໃຈໂສດ ວ່າຢາກມີຜູ້ບ່າວ ຢາກມາຂໍມາແຕ່ງ ແລ້ວເປັນຈັ່ງໃດ? ຄືວ່າມັນຊອຍມາຍປັນບັກຫອຍຕົກນ້ຳ ບໍ່ມີ ຫຼາຍຜູ້ບ່າວລາວ ບໍ່ມີ ໄດ້ຍິນຂ່າວວ່າຕູ້ພາຍນັ້ນກໍແມ່ນບໍ່ ຜູ້ບ່າວລາວ ແມ່ນບໍ່? ເອີ ແມ່ນ ລາວມາຫຼິ້ນຊື່ໆ ລາວມາຫຼິ້ນຊື່ໆ ບໍ່ມີ ກະຍາກວຽກ ກະບໍ່ຢາກອອກກ້ອງຫັ້ນນະ ຍາກວຽກອີ່ຫຍັງ ເຮັດງານເນາະ ຍາກລູກນ້ອຍບໍ່? ບໍ່ມີດອກລູກນ້ອຍນະ ບໍ່ ຄິດວ່າລູກນ້ອຍໄດ໋ ແຕ່ພໍ່ມັນຍັງບໍ່ມີ ຍັງຊິມີລູກນ້ອຍເນາະ ເນາະ ຢ້ານວ່າລູກນ້ອຍແບບຄ້າງແຕ່ດົນ ຢ້ານວ່າມີຂອງປອມແດ່ເນາະ ໂອ້ຍ ຈະວ່າໃສ່ໄດ້ເນາະລູກ ເປັນອັນໃດຂອງປອມມາໄດ້ແຮງຄັກ ບໍ່ແຮງຄັກ ບໍ່ ລະຢູ່ດົນລະ ຈັກປີແລ້ວນີ້? 7-8 ປີແລ້ວ 7-8 ປີ ກັບແປດ ເທົ່າໃດ? ເຈັດກັບແປດ 14 ພຸ້ນແຫຼະ ມັນລວມກັນແລ້ວ 15 ເຈັດກັບແປດ 15 ໂອ້ຍ ເວົ້າກໍບໍ່ຖືກເນາະ ວ່າເຈັດກັບແປດ 15 ບັດນີ້ 14 ໂອ້ ດົນແລ້ວເນາະ ບໍ່ ເຈົ້າບັດແຕ່ເຫິງບໍ່ໄດ້ປະກັບເມຍລະເຈົ້ານະ ໂອ້ຍ ຫຼາຍປີແລ້ວ ເຈົ້າບໍ່ຢາກໄດ້ບໍ່ລູກ? ກໍຢາກໄດ້ຢູ່ ຄິດວ່າຢາກຢູ່ ຢາກໄດ້ ຢາກ ໄດ້ນະ ໃຈຢາກໄດ້ນະ ເຮັດໃຫ້ເຂົາໄດ້ຢູ່ບໍ່ແຫຼະ? ຈັ່ງວ່າ ເອົ້າ ເຈົ້າເຮັດນາກໍໄດ້ບໍ່? ກໍຄວາມວ່ານັ້ນເຮົາກໍບໍ່ຢາກກ້າເວົ້າ ເອີເດີ ເຮັດນາໄດ້ຢູ່ ເຮັດນາກໍຊິໄດ້ບໍ່? ເອີ ກໍໄດ້ຢູ່ ໄຖລົດໄຖໄດ້ຢູ່ເຖ ເອີ ລົດໄຖ ໄຖໄດ້ ໄດ້ ດຳໄຮ່ດຳນາກໍໄດ້ ໄດ້ ອັນຈະໄດ້ເມຍນະ ກ່ຽວເຂົ້າ ຕ້ອງໄດ້ເບິດທຸກຢ່າງ ມັນຊິດຳແຕ່ນາ ດຳແຕ່ນາເຂົາກໍບໍ່ເອົາ ເຈົ້າ ເຮັດໃຫ້ເຂົາບໍ່ໄດ້ ແມ່ນໆ ເອີ ແມ່ນ ຖືກຕ້ອງ ໄດ້ບໍ່ຕິ? ໄດ້ບໍ່? ໄດ້ ຂ້ອຍຢາກໄດ້ເທົ່າໃດກໍໄດ້ບໍ່? ໄດ້ ບໍ່ວ່າຈະວ່າຊິຫຼາຍອີ່ເນາະ ກໍທຳມະດາແມ່ນບໍ່? ເວົ້າໄດ້ໄໝ? ຫຼາຍໄດ້ນີ້ ທຳມະດາບ້ານ ເມືອງ ບັດເຂົາຢາກໄດ້ຫຼາຍເດ້ ສາຜູ້ເຂົາຢາກໄດ້ຫຼາຍ ເຈົ້າຊິ ຢາກໄດ້ຫຼາຍ ມັນກໍຊິບໍ່ໄດ້ແລ້ວ ບໍ່ໄດ້ບໍ່? ເອີ ຊິກະໄດ້ເທົ່າໃດຄັນໄດ້? ຄັນສົມມຸດເອົາຊື່ໆນະ ວ່າ ໂອ້ຍ ກໍບໍ່ຢາກເວົ້າແລ້ວ ຄວາມຂີ້ດຽດຢາກອາຍເນາະ ເວົ້າແລ້ວ ຂ້ອຍຢ້ານເດືອນໜຶ່ງບໍ່ໄດ້ເທື່ອໜຶ່ງຫາ ຄືວ່າຜະລຶກ ຮະ ເດືອນໜຶ່ງໄດ້ບໍ່ເທື່ອໜຶ່ງ? ກໍວ່າຢາກໄດ້ຢູ່ເລີຍແຫຼະ ນະ ລາວຄິດຢາກໄດ້ ຢ້ານບໍ່ໄດ້ ຢ້ານໄດ້ ຫາກຢ້ານບໍ່ໄດ້ ກະໄດ້ ຫາກຢ້ານບໍ່ໄດ້ ລາວບໍ່ໝັ້ນໃຈລາວເອງ ບໍ່ໝັ້ນໃຈຕົວເອງ ແຄ່ລາວຄິດຢາກໄດ້ແຕ່ໃນໃຈລາວຫັ້ນນະ ແບບນີ້ ແຕ່ລາວວ່າເລື່ອງນັ້ນລາວຢ້ານບໍ່ໄດ້ຫັ້ນນະ ສະເພາະວ່າຈັກຈີບຜູ້ສາວໃນໃສກໍເຂົາບໍ່ເອົາ ຍ້ອນຕົວນີ້ລາວກໍວ່າໄດ້ ເອີ ຈັ່ງວ່າ ເຈົ້າຈັ່ງວ່າ ຈັ່ງວ່າແມ່ນເນາະ ເຂົາເວົ້າຫຼາຍລາວກໍຢ້ານເດ້ ຄັນເວົ້າ ເຂົາເວົ້າເອົາໜ້ອຍເອົາຫຼາຍ ລາວບັດມາບໍ່ໝັ້ນໃຈວ່າລາວຊິໄດ້ບໍ່ຫຼືບໍ່ໄດ້ຫັ້ນນະ ລາວຍັງບໍ່ໝັ້ນໃຈຕົວເອງເນາະ ມັນຊິຍາກ ເຂົາຊິບໍ່ເອົາຫັ້ນນະ ເຈົ້າ ແມ່ນບໍ່? ເຈົ້າ ຜູ້ຍິງເຂົາເອົາຜົວເຂົາຕ້ອງການແນວນັ້ນໃດ ເອີ ແມ່ນ ເປັນກະເທີຍແລ້ວ ໂອ້ຍ ແລ້ວແຫຼະ ຄັນເປັນແນວນັ້ນ ນະ ເພິ່ນຍັງເວົ້າບູຮານ ເພິ່ນຍັງເວົ້າ ເງິນເຕັມໄຖບໍ່ທໍ່ໄລ່ຂັດກົ້ນ ມັນຈັ່ງແມ່ນເນາະ ຄັກປານຫຍັງບໍ່? ຄັກປານຫຍັງ ເຈົ້າຊິຮັ່ງຊິມີຊ່ຳໃດກໍເຂົາບໍ່ເອົາ ເອີ ຄັນບໍ່ມີຕົວນັ້ນ ເຈົ້າ ມັນຕ້ອງມີພ້ອມຕົວນັ້ນແນ່ ເຈົ້າ ແມ່ນບໍ່? ແມ່ນ ໃຫ້ອີ່ມໝົດທຸກຢ່າງ ຄັນກິນກໍດີ ເຮັດນາພ້ອມຕິ ປາກລຸ່ມປາກເທິງອີ່ມເບິດເນາະ ແມ່ນ ໂອ້ ມັນທຳມະດາເດ້ ເຂົາບໍ່ເອົາ ການສ້າງຄອບຄົວ ເຈົ້າ ແມ່ນ ບໍ່ໄດ້ເວົ້າແຕ່ເຂົາ ແຕ່ຜູ້ນີ້ກໍບໍ່ເອົາຄືກັນເດ້ ຄັນບໍ່ໄດ້ ເຮັດຫຍັງບໍ່ໄດ້ເນາະ ເຮັດໄຮ່ເຮັດນາໄຖນາບໍ່ໄດ້ ເອີ ບໍ່ ສົມມຸດວ່າເຂົາໄດ້ແຕ່ວຽກກາງຄືນ ເຮັດວຽກກາງເວັນບໍ່ໄດ້ນີ້ ເຮັດຈັ່ງໃດ ເອົາໄດ້ບໍ່? ເອົາໄດ້ ຮະ? ໄດ້ ໄດ້ແຕ່ວຽກກາງຄືນນະໄດ໋ ເອີ ກາງເວັນເພິ່ນບໍ່ເຮັດຫຍັງ ກາງເວັນກໍໄດ້ຄືກັນ ຄັນໄດ້ກາງຄືນແຫຼະ ມັນຊິໄປ ບໍ່ ສົມມຸດວ່າມັນບໍ່ເຮັດກາງເວັນຫັ້ນນະ ມັນໄປຫຼິ້ນຊະເຮີ້ຍ ໂອ້ ບໍ່ໄດ້ເດ້ ຄັນໄປຫຼິ້ນ ບໍ່ໄດ້ບໍ່? ບໍ່ໄດ້ ບັດບ້ານມີແຕ່ມາ ຢາກມານອນນຳເສີຍໆ ບໍ່ໄດ້ ບໍ່ໄດ້ ເອີ ຕ້ອງໄດ້ໝົດ ພຽບພ້ອມເບິດທຸກຢ່າງ ສົມບູນທຸກຢ່າງ ອໍ ເຈົ້າ ຂ້ອຍຢາກໄດ້ ເຈົ້າ ແບບນັ້ນບໍ່? ຄັນໄດ້ແບບນັ້ນແມ່ນເອົາເນາະ ແມ່ນ ໄດ້ແບບນັ້ນແຫຼະເອົາ ບັດຄັນໄດ້ແບບນັ້ນເອົາເດ້ ສົມມຸດວ່າເຂົາອາຍຸນີ້ຊິເອົາປານໃດ ຄັນໄດ້ຊ່ຳນັ້ນ ອາຍຸນີ້ບໍ່ຈຳກັດບໍ່? ແມ່ນ 50-60 ກໍເອົາໄດ້ ບໍ່? 30 ເດ້ເຮີ້ຍ 30 ກໍຄືເຂົາຊິນ້ອຍກວ່າບໍ່? ເຂົາຊິເອົາເຮົາບໍ່ 30 ນີ້ ຄັນເຂົາເອົາເດ້ຊະ ເຂົາເອົາກໍຊິເອົາໄດ້ຢູ່ ບໍ່? ເອົາໄດ້ແຕ່ 20 ນີ້ບໍ່ໄດ້ບໍ່? 20 20 ນີ້ບໍ່ເອົາແຫຼະ ນ້ອຍໂພດ ແມ່ນ ຢ້ານເອົາມາລ້ຽງກ່ອນ ບໍ່ ຂ້ອຍບໍ່ຢາກລ້ຽງຫັ້ນເດ້ຊະ ແລ້ວວ່າຊິເອົາມາລ້ຽງຄືໄກ່ ຢາກເອົາມາລ້ຽງຂ້ອຍ ຂ້ອຍບໍ່ໄດ້ຢາກເອົາເຂົາມາລ້ຽງຫັ້ນນະ ບໍ່? ສົມມຸດເດ້ ສົມມຸດວ່າເຈົ້າເອົານີ້ ຖືວ່າຜົວເຮັດວຽກໜັກບໍ່ໄດ້ຫັ້ນເດ້ເຮີ້ຍ ເຮັດໄຮ່ໄຖນາບໍ່ໄດ້ຫັ້ນເດ້ ເອົາໄດ້ບໍ່? ເອົາໄດ້ຢູ່ ເຮົາ ແຕ່ເຂົາກໍຮັກແພງເຈົ້າ. ເອີ ເອົາແຕ່ວ່າໃຫ້ຮັກແພງກັນ ບໍ່ ສົມມຸດວ່າເຂົາເຮັດວຽກໜັກບໍ່ໄດ້ຈັ່ງຊີ້ຫັ້ນນາ ເອົາໄດ້ບໍ່? ໄດ້ ເຂົາກໍເຮັດຢູ່ແນວເຮັດໄດ້ເນາະໂຕ. ເຈົ້າ ເອົາໄດ້. ເຂົາເຮັດວຽກໜັກບໍ່ໄດ້ ສົມມຸດຫັ້ນນາ. ເຮົາກໍເຮັດວຽກແນວອື່ນໄດ້. ກໍເຮັດແນວອື່ນນັ້ນໄດ້ຢູ່ ເພື່ອຕົກໃຕ້ ແຕ່ວ່າຈັບລົດໄຖລົດເທີນະ ບາງທີສຸຂະພາບເຂົາບໍ່ແຂງແຮງເນາະ ເຂົາກໍເຮັດບໍ່ໄດ້ເດ້ເນາະພໍ່ໃຫຍ່. ເຈົ້າ ຄັນໄຖໂດຍຄວາຍບາງທີໄດ້ຢູ່ເນາະ. ເອີ ເອົາໄດ້. ບໍ່ ຢ້ານວ່າບໍ່ເອົາແລ້ວ ເຮັດຫຍັງກໍບໍ່ໄດ້ ເຮັດຫຍັງບໍ່ໄດ້ ໄດ້ແຕ່ຈຶ່ງນອນນຳ ບໍ່ເອົາໄດ້ ຢ້ານວ່າຈັ່ງຊັ້ນຫັ້ນນະເນາະໂຕ. ຄັນເຮັດຫຍັງບໍ່ໄດ້ພໍດີ ມີແຕ່ຢາກນອນນຳກໍບໍ່ເອົາອີກແລ້ວເນາະ. ຄັນເຮັດວຽກແນວເບົາໄດ້ກໍເຮັດຊ່ອຍກັນໄປ ໄຖໄຮ່ໄຖນາບໍ່ໄດ້ກໍລູກໄຖເອົາ. ເຈົ້າ ເຈົ້າ ຄັນແນວອື່ນກໍຕ້ອງເຮັດໄດ້ ດຳໄຮ່ດຳນາລົກກ້ານີ້ມັນບໍ່ໄດ້ໜັກເທົ່າໄຖນາໃດ. ລູກເຈົ້າຈັກຄົນນະ? ສີ່ຄົນ. ຜູ້ຊາຍສອງ ຜູ້ຍິງສອງ. ສາມ. ຜູ້ຊາຍສາມ ຜູ້ຍິງໜຶ່ງ. ເອົ້າ ຜູ້ຍິງຜູ້ດຽວນະບໍ່? ລູກຫຼ້າຜູ້ຍິງ. ເອີ ເອົາຜົວເອົາເມຍເບິດແລ້ວບໍ່? ຜູ້ຊາຍເອົາຜົວເອົາເມຍຄົນໜຶ່ງ. ເອົາສອງ. ຟັງເວົ້ານີ້ເຈົ້ານີ້ສະດວກສະບາຍແລ້ວເນາະ ລູກເຂີຍໄດ້ແລ້ວເນາະ. ເອົ້າ ລູກໃພ້ບໍ່ແມ່ນລູກເຂີຍເນາະ. ລູກເຂີຍຍັງບໍ່ໄດ້. ເຈົ້າ ເຈົ້າຍັງຮຽນຢູ່. ເອົ້າ ແລ້ວເຮົາຈົນລູກເຂີຍໄດ້ ລູກໃພ້ມີນະ ເຮົາຍັງຈະຄິດມີຄອບຄົວຢູ່ບໍ່ ຫຼືວ່າຄິດຢູ່ຕິ? ກໍຄິດຢາກໄດ້ໃນໃຈນະ. ເອີ ຍັງຄິດຢາກໄດ້ ຄົນນຶກວ່າຢ່າແລ້ວແບບນີ້. ບາງຄົນນະເຂົາບໍ່ເອົາແລ້ວເດີ ບາງຄົນວ່າ ໂອ້ ລູກເຕັມເຮືອນ ລູກເຕັມບ້ານ ຫຼານເຕັມເຮືອນ ຈະໄດ້ຫຼານແລ້ວ ຂີ້ຄ້ານຈະຮັບພາລະເຮັດຢູ່ເຮັດກິນໃຫ້ເຂົາຫັ້ນນະ ບາງຄົນເນາະ. ເຈົ້າ ບາງຄົນກໍຄິດແບບຊີ້ເດີ. ເນາະ ຢູ່ສອງຄົນກິນແລ້ວກໍກິນເນາະ ມີຫຍັງກໍພາກັນຫາກິນເນາະ. ບັດຈິດໃຈເຈົ້າຄິດວ່າຢາກມີຄູ່ ມີໝູ່ ມີຄູ່ບໍ່? ແມ່ນ ເນາະ ຍັງຢາກໄດ້. ລູກຫຼານເຂົາບໍ່ຕິ ລູກຫັ້ນນະ ເຂົາບໍ່ຕິ ລູກຕາມແຕ່ແມ່. ໂອ້ ສົມມຸດວ່າມີຜູ້ເອົາ ລູກຫຼານເຂົາຈະໃຫ້ເອົາບໍ່? ເອົາ. ໃຊ່ບໍ່ ລູກສາວຫຼ້າຂ້ອຍມາເອົາອີ່ແມ່ ເອົາຜົວແລ້ວວະ. ເອີ ເພິ່ນເວົ້າຊື່ ບໍ່ ເພິ່ນຫຍອກຊື່ ເພິ່ນໃຫ້ເອົາ. ເອີ ບໍ່ໄດ້ເວົ້າຫຍອກແລ້ວ ເວົ້າອີ່ຫຼີໃດ໋. ເອີ ເວົ້າຕົວຈິງອີ່ຫຼີເນາະ. ນະ ສາວກໍໃຫ້ເອົາຄືກັນ ເຂົາບໍ່ໄດ້ຫ້າມໃດ໋. ຫຼືວ່າເຈົ້າຈະເວົ້າມ່ວນເວົ້າລົມຊື່ໆບໍ່? ບໍ່ ບໍ່ ກໍໃຫ້ບອກ ເອົາອີ່ຫຼີນີ້ແຫຼະ ຄັນມີຜູ້ເອົາເນາະ. ກໍບອກຕົວຈິງເນາະ. ບໍ່ ບໍ່ໄດ້ເວົ້າ. ສົມມຸດເຮົາປຽບທຽບ ຄັນສ່ຳໂຕມີລາວຮັກແພງ ເຈົ້າຊິເອົາໄດ້ບໍ່ສ່ຳໂຕມີນີ້? ເອົາໄດ້. ລາວນີ້ຊິປະມານຮອດແລ້ວເດ້ 60 ໂຕເນາະ. ເຈົ້າ ແມ່ນ ຮອດ 70 ແລ້ວ ເນາະ. ສົມມຸດລາວແພງເຈົ້ານີ້ ເທື່ອເຮົາແພງຄັກ ເອົາຕົວວ່າບໍ່ໃຫ້ເຮັດຫຍັງ ໃຫ້ຢູ່ເຮືອນ ເຮັດຢູ່ເຮັດກິນຊື່ໆນະ ໄດ້ບໍ່? ເອົາໄດ້. ເອົາໄດ້ ເຈົ້າເອົາໄດ້ບໍ່? ໄດ້ຄືກັນ ໄດ້ຄືກັນ. ເປັນຈັ່ງໃດເຈ້? ອອກຮັກ ດິ້ງເຄື່ອງຂະນ້ອຍນີ້. ເຈ້ເພິ່ນບໍ່ມີປາກນະ. ໝົດແບັດແລ້ວ ໂທລະສັບໝົດແບັດແລ້ວ. ນີ້ເດ້ແບັດຂ້ອຍບໍ່ເຫັນນະ. ບໍ່ ຂ້ອຍມີສາກເດ້. ມີສາກກໍຄື ໄມ່ໄດ້ສາກກໍຄືພາວເວີແບັງ. ໂອ້ ຫັ້ນເດ້ ສາຍໄຟກໍມີ ດຶງມາ ຂ້ອຍຖິ້ມນັ້ນໄວ້ສາຍໄຟຂ້ອຍ ຍັງບໍ່ໄດ້ເອົາມາ. ຫຍິບຖ່າຍໂລດນະເຈົ້ານະ ເຈົ້າກໍກັບແລ້ວນີ້ ໄດ້ທາງຈະໄປ. ບໍ່ ແມ່ນຈ້າ ພໍ່ໃຫຍ່. ເຈົ້າ ຖາມຜູ້ສາວຢູ່ ໂສດຈັກ ໂສດຈັ່ງໃດ ຄືດົນແທ້ ຄືບໍ່ເອົາວ່າຊີ້. ເອີ ຈັ່ງໃດຄືຈັ່ງວ່າປະລູກປະຜົວແຕ່ເຫິງເລີຍ ຄືວ່າບໍ່ເອົາ? ຖ້າບໍ່ມີຜູ້ເອົາ ບໍ່ຕ້ອງຮັບດອກ. ລາວບໍ່ມີ ບໍ່ ຢ່າຕັດສາຍ. ຂໍ້ຄວາມວ່າ ພໍ່ໃຫຍ່ກໍມື້ນີ້ກໍແຕ່ງຕົວຫຼໍ່ເດ້ມື້ນີ້ໄດ໋ ໃສ່ເສື້ອລາຍ ຜູ້ສາວກໍເສື້ອລາຍ. ຈັກວ່າຜູ້ສາວຈະມາຫາ. ກໍເພິ່ນຮູ້ຈັກວ່າຜູ້ສາວຈະມາຫາໜໍ່ໄມ້ ຄືຮູ້ແທ້. ເອີ ຮູ້ ຮູ້ຈັກວ່າຜູ້ສາວຈະມາ ຮູ້ແຫຼະ ຝັນ ທ່ຽວສວນບ່າວໜອມ ເພິ່ນກໍເຄີຍມາ. ຝັນເຫັນວ່າ ຝັນເຫັນ ຝັນເຫັນໃຜ? ຝັນເຫັນສາວສັ້ນນີ້ແຫຼະ. ເອົ້າ ເອີ ວ່າລາວຊິມາມື້ນີ້ ຄືຝັນແມ່ນແທ້. ກໍເລີຍວ່າມານອນຢູ່ພີ້ລະ ມານອນຖ້າເລີຍ. ຖ້າເລີຍ. ອໍ ໂທ້ ບໍ່ແມ່ນທຳມະດາເດີ ຕູ້ມີພີ່ນ້ອງ ຝັນເຫັນສາວສັ້ນ ມາແລ້ວກໍແມ່ນ ແລ້ວກໍແມ່ນຕົວຈິງອີ່ຫຼີ ຝັນຄວາມຈິງເລີຍ. ແມ່ນ ກໍ ເປັນຕົວຈິງ. ມັນຝັນເຫັນຜູ້ອື່ນພຸ້ນບໍ່? ບໍ່. ຮະ? ບໍ່ ບໍ່ແມ່ນ. ບໍ່ແມ່ນຝັນເຫັນແມ່ໃຫຍ່ຫ່ຽວ? ບໍ່. ເຈົ້າກໍຈຳຄົນຜິດ. ສາວສັ້ນນີ້ແຫຼ້ວ. ເຈົ້າກໍຜົມຂຽວ. ເວົ້າເລີຍຕິ ບໍ່ ແມ່ໃຫຍ່ຫ່ຽວກັບສາວສັ້ນນີ້ໃຜງາມກວ່າ? ສາວສັ້ນແຫຼະ. ໜ້າສວຍຕາລວຍ. ອ້າວ ບາດ ເບິ່ງແດ່ ຜູ້ສາວໄດ້ຍິນຢູ່ວ່າແລ້ວເລີຍເດ້. ງາມບໍ່? ປາກແດງ. ໂອ້ຍ ສຸດຍອດ. ງາມຕົງປາກແລ້ວບໍ່? ເອີ ປາກລາວງາມບໍ່? ງາມເບິດ. ໂອ້ ໂທ້ ງາມເບິດ. ງາມປາກແດງ. ງາມເບິດຄູ່ອັນພັນແນວ. ງາມເບິດຄູ່ອັນພັນແນວ. ງາມມາໄດ້ງາມປານ ເປັນແນວໃດ ຊ່ວງລ່າງຊ່ວງບົນສະເໝີບໍ່? ເອີ. ຮະ? ຖ້າວ່າລົດກະສະເໝີບໍ່? ສະເໝີ. ກະວ່າສະຕາດຕິດງ່າຍຢູ່ບໍ່? ຈັ່ງວ່າສົ່ງຢູ່ ສົ່ງຢູ່. ເຄື່ອງນີ້ບໍ່ໄດ້ຕິດເຫິງແລ້ວຕູ້. ເອີ ແມ່ນ. ຂ້ອຍຢ້ານບໍ່ຕິດ ເພື່ອເຈົ້າຈະແກງໄດ້ນະ ກໍພໍແຮງ. ກໍຈະ ຈັກແຫຼະ ຈັກແຫຼະ ຍັງບໍ່ໄດ້ໄປຕິດທົດລອງເທື່ອ. ຕິດຍາກ ເຄື່ອງຕິດຍາກ ຕິດຍາກ ພໍ່ໃຫຍ່. ເຫັນບໍ່ ເຫັນບໍ່? ລາງ ເອົາ ເຄີຍເຫັນລົດຂ້ອຍຫາ ລາງເທື່ອ ປະໄວ້ສີ່ຫ້າມື້ ໜັກຂະໜາດ ໜັກອີກ. ບໍ່ວ່າຕິດຄູ່ມື້ໄດ້ລົດ ມັນຍໍມັນບໍ່? ບໍ່ໜັກໄດ໋ ນ້ຳມັນເຄື່ອງມັນບໍ່ລື່ນເນາະໂຕ. ລາງເທື່ອ ແກງຄູ່ມື້ໄດ໋ ແບບວ່າລົດເກົ່າກໍຕິດຍາກ ງ່າຍ ສະຕາດງ່າຍກໍມີໄດ໋. ອ້າວ ເຂົາຕິດປະຈຳ ລົດເກົ່າມັນກໍຕິດງ່າຍ ເຂົາຕິດຢູ່ເລື້ອຍ. ຄັນເຮົາປະເຫິງແລ້ວ ແບບວ່ານ້ຳມັນເຄື່ອງມັນຈະກ້າ ມັນໜາວ. ນ້ຳມັນເຄື່ອງຫຼໍ່ລື່ນ ອາໄຫຼ່ມັນຂ້າງໃນຫັ້ນເດ້. ເອີ ແມ່ນໆ ມັນເປັນຮູບນັ້ນແຫຼະຊະ ຮູບນັ້ນ. ໜາວ ຄືຜູ້ເຈົ້າມັນນັ້ນແຫຼະ ໄປຫາຜູ້ສາວກໍໜາວ. ກໍໜາວເນາະ ຍາມໜາວເນາະ. ເອີ ມັນວ່າຍາມຮ້ອນເນາະ ແນວນັ້ນແຫຼະ. ອັນນີ້ກໍໄດ້ແຕ່ຫົວຢ່າງດຽວ. ບໍ່ມີຈັກຮ້າຍໝູ່ຈັກເທື່ອ. ເອົາ ກໍຊິຮ້າຍໄປຫຍັງນະເນາະ ກໍແມ່ນຄວາມຈິງ. ເອີ ເອົາດິ ເອີ ຊິຮ້າຍຢູ່ ຊິກໍໃສ່ຮ້າຍ ຮ້າຍບໍ່ເປັນລະ. ມື້ນີ້ຍັງຄິດວ່າຂ້ອຍຊິຖາມລາວນຳທາງ. ພໍ່ໃຫຍ່ ຮະ? ຜູ້ສາວນີ້ອາລົມດີບໍ່? ອາລົມດີແລ້ວ. ອາລົມດີບໍ່? ວ່າລາວອາລົມດີບໍ່? ວ່າລາວຈັ່ງເວົ້າຈັ່ງປາກນຳ ລາວຈັ່ງມາຢູ່ຍາມຖາມຂ່າວທາງເຮົາ. ອາລົມມາຈອຍເນາະ. ເອີ ເອີ ມື້ນີ້ກໍຖາມສຸດທາງຂອງສະໜາມໄຊແລ້ວ ມື້ນີ້. ວ່າພໍ່ໃຫຍ່ ເພິ່ນຫາໜໍ່ໄມ້ນີ້ໄປແກງສູ່ຜູ້ບ່າວເພິ່ນກິນບໍ່ ຫຼືຈັ່ງໃດ? ຈັກແຫຼະເດີ ຖາມດູ ຊິໄປແກງສູ່ໃຜກິນຊີ້? ເມືອແກງສູ່ລູກສູ່ເຕົ້າກິນ ບໍ່ຖືວ່າແກງຖ້າລັດຜູ້ບ່າວ. ແກງໃຫ້ລູກໃຫ້ເຕົ້າແຫຼະ ໃຫ້ລູກໃຫ້ເຕົ້າຫັ້ນແຫຼະກິນ. ອ່ານ ລາວກໍຕອບ ຜູ້ບ່າວມາແຕ່ໃສ? ຂ້ອຍມີຜູ້ບ່າວ ຄັນມີຜູ້ບ່າວຂ້ອຍກໍເອົາແລ້ວຜົວນະ. ຂ້ອຍຊິມາໃຫ້ຍັງໄປຊື້ບໍ່? ຢາກໄດ້ຢູ່ດຽວນີ້ ຂ້ອຍຫາຢູ່. ຄືມາຢູ່ນີ້ສອງສາມສາຍເລີຍ ຕາມຊອມໆເບິ່ງ. ໃຊ່ ຄືຊິຜູ້ບ່າວໂທມາບໍ່? ລູກຂ້ອຍໃດໂທ. ເອີ ຫຼານຈະໂທໄປສົ່ງລູກ ຜິດພາດປະການໃດກໍຂໍອະໄພຫຼາຍໆ. ລູກຂ້ອຍໃດໂທມານະ. ເຈົ້າ ເຈົ້າ.